ምን ራድዮ ክርን ገቢል ኤርትርያ በርናምጅ ትግራይ ተቃዝረ ሰላመቼ ዲብ ቀድም ናይ ዮም ፈጅር በርናምጅና ግናም ብተኽባር ላሳዓት ቀርገልኩም። ዲብ አቃሊም ምግብ ግብለት ወጋሽ ባርካም ዲብ በህላ መራክዝ ኩልኩል ወሐማይም ለኤርትራወቱ ቅረፍ ማለ ዮም 25 ዲሰምበር በገባ ፈሓስ 41 መዋጥኒን ኮሮና ቫይረስ ከም ጸንሐቶም ተአከደ። ምን እሎም ለ33 ዲብ ለትፈናተ አድዋራት አስመራ ዲብ በህላ ሐማይም ለኤርትራወቱ ቅረፍ፣ ስስ ዲብ መርከዝ ኩልኩል ዐዲ ኳላ እቅሊም ግብለት፣ ክልኦት ህዬም ዲብ መርከዝ ኩልኩል አቆርደት ጋሽ ባርካ በገባ ፈሓስ ከም ጸበጦ ተአከደ። ዲብ ኤሪትርያ እብ ዓመት ብዝሒ ለብ ኮሮና ቫይረስ ለጸበጦ መዋጥኒን አስክ ለዮም 992 ዲብ በጽሕ፣ ምን እሎም 600 እንደ ሐየው ትሳርሐ ኦሮት ሞታ ወ391 ዲብ እስብዳልያት ህለው። እት ዮም 25 ዲሰምበር ለጸብሕ ዲብ ረይም ድዋራት እቅሊም ጋሽ ባርካ ብቆተር ዕዳይ ምድር ሳደፈት። እላ ሰዓት 1:20 ሐቆ ሰላሊ ለሳደፋ 4.4 ለትቀየሰር ዕዳይ ምድር ምን መዲነት አቆርደት ዲብ እንክር ቅብለት ሞዳ ጸሓይ 191 ኪሎ ሜትር ምን መዲነት ከረን ህዬ 120 ኪሎ ሜትር ዲብ በህለ ድዋራት እቅሊም ጋሽ ባርካ ከም ሳደፈት እድንያይ መርከዝ መታብዐት ርዕዳይ ምድር ሐበራ። እብላ 10 ኪሎ ሜትር ሐን አርድ ለጀሬት ብቆት ዲብ አርወሐት አዳም ልግባእ ማል ለጀሬት መደረት አለቡ። ምን ውዛረት ጣቀት ወመዓድን ወፈርዕ ታየኖት ጂኦ ፊዚካይ ናይ መዕሀድ ቴክኖሎጂ ኤርትርያ ማዕመል ጂኦ ፊዚክስ ለተአሰሰት ጀሀት ሕበር ለአከደቱ ዲብ ገብእ እብ ሰበትላም ቴለል ጠቢዐት ሞምስለ ገይስ ቀድያት ዲብ አርድየት ሐብሬ ሳብት እግል ልርከብ መጅሙዐት ሰብ መቅደረት ዲብ አካን እግል ቲጊስ ከምቱ ተአመራ። ለርዕዳይ ዲብ መብዝሑ ሙዲርያት ጋሽ ባርካ ወዐንሰባ እተ ከምሰልሁማ ዲብ አስመረ ወብዕድ ድዋራት እቅሊም ምግብ ከም ሰምዐ ወካይል እረና ሸርሐው። እት እቅሊም ዐንሰባ መጦላ ዲብ መትመዳድ መአሰሳት ዓፍየት መቅደረት አዳም ወአላት ለገባት ክሳት ራስ ማል ፈሀም ሙጅተማዕ እግል ልዕቤ በገባ ጅህድ 80 ምእታይት ምን ዐመሲ ዲብ መአሰሳት ዓፍየት ከም ትፈረጀ ተሐበራ። መስኡል ፈርዕ ውዛረት ዓፍየት ዲብ እቅሊም ዶክተር ከሰተ ብርሃን ሰሎሞን ምስል እረና እተ ወደ መቃበለት ዲብ ሰነት 1991 ዲብ ኩሉ ለእቅሊም ሰብዕ መአሰሳት ዓፍየት ሌጠ ከም ዐላ። እትሊ ወክድ እሊ ህዬ ለዕልብ ዲብ 37 ከም ዐባም ለህዬ ዝያድ 500 ምእታይት ዐቦት ከምቱ ሸርሐ። ምስል ፊሔ መአሰሳት ዓፍየት ብዝሐ ሰብ መቅደረት ምን 150 ዲብ 1060 ከም ትወቀላ፣ ቀደመ ሊዐለው ሰብ መቅደረት በዐቅል፣ አንያብ፣ ዕንታት ወብዕድ መቅደረት ፍንቲት ለተአትሐዝዮ ሕማም ሰበት የትየመመው፣ ከደማት ታምም ለልትሀየብ እተ ደረጀት ብጽሕት ከም ህሌት ዶክተር ከሰተ ብርሃን አብርሃ። ዲብ ራስላም ዲብ መአሰሳት ዓፍየት ለልትሀየብ ከደማት ዓፍየት ምን መአሰሳት ዓፍየት ዝያድ 10 ኪሎ ሜትር ራይማም ዲብ በነብሮ ጀሃት ሰዳይት ዓፍየት ለወዱ ዝያድ 279 ወካይል ዓፍየት ደገጊት ወሀይበት አወላይ ራዲት ከም ህለው እንደ ሐበረ ህዬ፣ ዲብ ድዋራት ርይም ዲብ በህለ ዕያዳት እንደ ኢተርፍ ከደማት ፈሐስ ከም ዳላ፣ ከደማት ራጂ ወዲብ ዲጂታል ከም ትበደላ ወዲብ አስመረ ለትላክ ለዐላ እብ ኬሚስትሪ ለልትአመር ብዕድ ፍሑሳት ዲብ እስብዳልየት ከረን ጋብእ ከም ህለ አብርሃ። ሕማማት ዓዲ እብ ዓመት ሕማም ጥጋሕ ፍንቲት ሐን መራቀበት እግል ልእቴ እበ ገባ ጅህድ ሕበር ለሕማም ከም ሀጎጋ ለሰበብ ሞትማ ወመጆብ በሐም ከም ከሬት ለኢለዓዲ ሕማማት ዲብ ዳፍዖት ለረከዘ ወራታት ከም ገብአ ተአመራ። እላ ክርን ገቢል ኤርትርያ ተ። እት ጅምሁርየት ግብለት አፍሪቅያ ለትረአ ሐዲስ ጅንስ ኮቪድ 19 ቅያስ ሕማም እብ ሽፋግ ከም አዚድ ተሐበረ። እተ ዓደ ዲብ ሐልፈ 24 ሰዓት ምስል ለሰጀለ ዝያድ 14,300 ዕልብ ሐማይም ሐዳይስ፣ ብዝሒ ላብ ኮሮና ቫይረስ ለጸበጡ ኦሮት ሚልዮን ከም ተዓሮራ ወሐድ 23,000 ከም ሞቶ ተአመረ። እሊ ሐዲስ ጅንስ ኮቪድ 19 ምነ ቀደም እለ ለዐለ እብ ዝያድ 70 ምእታይት መቅደረት ዓዲ ሰበት ቡ፣ ፈርሀት ትርድት ከም ኸልቀ ሰብ መቅደረት ዓፍየት ለዓድ ሸርሑ ህለው። ህለው። እብ ሰበብ እሊ ህዬ፣ ሕኩመት ብሪጣንያ ምን ወአስክ ጅምሁርየት ግብለት አፍሪቅያ ለገብእ ሰፈርያት እግል ተአብጥር ማሌ ለሃ ዮም 24 ዲሰምበር አዋምር ሕሉፈት ህሌት። ዲብ ብሪጣንያ ኦሮት ምን 85 መዋጥኒን ለዓዲ ወዝያድ 2% ምን ዓም ስካን ለንደን እብ ኮሮና ቫይረስ ከም ጸበጠው ተቃሪር ዓፍየት ሸርሖ። እተ ሐልፈ 24 ሳዐት ምስል ለሰጀለ ዝያድ 39,000 ዕልብ ሐዳይስ ሐማይም፣ ዲብ ብሪጣንያ እብ ኮሮና ቫይረስ ናይ ለጸበጠው አንፋር ብዝሔ ሐድ 2.2 ሚልዮን በጽሕ እት ህላ፣ ዝያድ 69,000 ሞተው። ምስላ ዲብ ብሪጣንያ ሱዱፍ ለህለ ሐዲስ ጅንስ ኮቪድ 19 እበ ገይስ ሕኩመት አሜሪካ ለገብእ ምን ብሪጣንያ ለመጽእ ሙሳፍር ምን ኮሮና ቫይረስ ናጊ ከምቱ ለተአከደ እት ሸሃደት እግል ተሀሌ እግሉ ለትቀስብ ቃኑን ሐዲስ እፍግርት ህሌት። እት ኩሉ ድዋራት ዓለም እትሊ ሒን አዕያድ ሜላድ ወሐዳስ ሰነት ቅሩር ለህላ መንዕ ትሩድ፣ ምስላ እግል ትትወዘዕ እንብት ለህሌት ፍድኢት እንዴ ትወሰከ፣ ዓድዮ ኮቪድ 19 እብ ደረጀት ዓለም ዲብ ዓለም እግል ትራቅብ ዶር እግል ለሀሌ እግሉ ሰብ መቅደረት ሰእየቶም ሸርሖ ህለው። እብ ደረጀት ዓለም እብ ዓመት ብዝሒ ለእብ ኮሮና ቫይረስ ለጸበጡ ሐድ 80 ሚልዮን ለሞቱ ህዬ ዝያድ 1.75 ቢልዮን ባጽሕ ህላ። እት ናይጄርያ ሐዲስ ጅንስ ኮሮና ቫይረስ ከም ትረከባ መአሰሰት መራቀበት ሕማማት አፍሪቅያ ሸርሐት። ለሐዲስ ጅንስ ምነ ቀደም እላ ዲብ ብሪጣንያ ወግብለት አፍሪቅያ ለትረአ ለትፈናተ ከምቱ ሰብ መቅደረት ዓፍየት መአሰሰት ሐበረው። ዝያድ ድራሳት ገብአቱ ምንመ ህላ ምነ ቀዳም ኮሮና ቫይረስ ዝያድ ለለልዔ እግል ልግባእ ከም ቀድር ወግም ህላ። ዲብ ብሪጣንያ ወግብለት አፍሪቅያ ለትረአ ሐዲስ ጅንስ ኮሮና ቫይረስ ቅያስ ዐደዮሁ እብ 70% ለተዓበ ከምታ እት ወክዱ ሽሩሕ ዐላ። እትለ አያም ዲብ ብሪጣንያ ወግብለት አፍሪቅያ ወናይጄርያ ልሰጀል ለህለ ቅያስ ሕማም ለሐዲስ ጅንስ እግል ልግባእ ከም ቀድር ልትዋገም። ገሽለት ኮሮና ቫይረስ ጠባይዑ ዲብ ባድል ሐቆ መጽአ፣ እግል ራቀቦቱ ሰበት ከብድ ከሳር አዳም እግል ቲዚድ ሰብ መቅደረት ዓፍየት ፈርሀቶም ሸርሖ ጸንሓም ቶም። ናይ ደንጎባ ከበር። ስሉሓም መትቃወመት ጅምሁርየት ምግባይ አፍሪቅያ እግል 72 ስዖታት ለጸንሕ ናይ አብጠሮት ዘብጥ ናይ በይን ቀራር ክም ሓለፉ ሐበረው። እሊ ምን ማሌ ለሃ ዮም 25 ዲሰምበር እንደ አንበታ እት ፍዕል ለልውዕል ቀራር እለ ፈጂር ሰንበት 27 ዲሰምበር እግል ልግባእ ሕሱብ ለዐለ ሕርያን ረአሰት እት ወግም ለአተ ከምቱ ሕቡራም ህለው። ምናተ ሕኩመትለ ደውለት እብ ሰበትለ ስሉሓም ለነስአወ ቀራር በይን ለሀበቱ ሸርሕ አለቡ። እት ፍንጌ ዴሽ ሕኩመት ወለመትቃወመት ቃንጥ ለዐለ ሐርብ እትለ ሕርያን ረብሸት እግል ልክለቅ ቀድርቱ እት ልብሎ ሓለትለ ደውለት ታብዑ ለህለው እንክራት ለታገው። ጅምሁርየት ምግባይ አፍሪቅያ ምን ሰነት 2013 ለቀርሐ ሐርብ ፈናታይ ጅንስ ለአስባቡ ወለሰዐ ከም ይሃድአ ለሸርሑ እንክራት እብ ሰበብለ ደግሽ አላፍ አዳም ከም ትቀተለ ወዝያድ ርቡዕ ምን ሸዐብለ ደውለት ከም ሸዕተረ ሐብሬሆም ለሀይቦ። እግለ ደግሽ እግል ሀድኦት እትለ ደውለት ፍሩር ለህለ ዴሽ ሕፍዝ ሰላም መነዘመት መጅልስ ቅራን ለትትሀደግ ፍገሪት ኢትረከበት ምኑ። እብ ሰበብለ ዝያድ 9 ሰነት ዋዲ ለህለ ደግሽ ለእብ መዓድናት ርዝቅት ከምታ ትሸረሕ ዐድ ዲብ መሻክል እቅትሳድ ወእጅትማዕየት እግል ትሸመም ከም ትቀሰበት ምን ቅሩብ ለደለዋ መተቅብለ ሸርሖ። መተንሴትና አኽባር ዲብ ለታም ህላ ዘህየ ምስለተ ለጽበጥ በራምጃትና ጸብሐት ኬር ወበርከት።